ဒီဘနာရာချာရာတော့ဒီဗီဒီယိုလောကတိတဲ့အတိုင်းပြက်တလောက်ဖြစ်နေပြီလေအကိုရအသက်လည်းရလာတော့လူငယ်တွေလူမပြေးမလွှားနိုင်တော့ထိုင်းတော့တာပေါ့တော့ပေါ့ဆက်ရနေဒီဒီနေ့ရောအဲဖြူနေဘုရားဖြစ်နေလေအသက်တယောက်လိုဖြစ်နေလားမူးရဲ့ဘောက်တွင်းနေရပြောပေါ့အဲ့လောက်တော့ခက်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 မရှိပါဘူးတသက်လုံးလောက်တာအလုံးဆိုတော့တိတ်ထူးထူးခြားခြားကြီးအားထည့်ရတာမျိုးမရှိလောက်ဘူးဒီမှာအခုရဲ့ character ကိုကိုကအတက်ခံမနေရဘူးเอโรเดียวปาดิยาปาดิยาเจ้าอะอวิซาเนี่ยเอาอะฮ้องนี่เปลี่ยนทุบละล่ะเจ้าบองอะวิบ่อวิซาปองนันนาละนี่ดิเปลี่ยนอยู่ย้วยละโอเคครับกูดีเลยเว้ยเนาะเออครับ